23 ଫେବୃଆରୀ 2018, ବଲାଙ୍ଗୀରର ପାଟନାଗଡ଼େ ଫିଲ୍ମ ଷ୍ଟାଇଲ୍ ଥି ଘଟଲା ଗୁଟେ ଘଟଣା। ବିହାଘରକେ 5 ଦିନ ହଉଥାଏ, ଘରେ ଖୁସିର ମାହୋଲ ଥିଲା। ଘରର କୁନୁଆ ବି ଫିରି ସାରିଥିଲେନ। ଗୁଟେ ଅଜଣା ଲୋକର ନାଁ ଥି ଆସଲା ପାର୍ସଲ, ବିହାଘରର ଗିଫ୍ଟ। ଗିଫ୍ଟକେ ଖୁଲୁନ୍ ସାର୍ 1 ସେକେଣ୍ଡ ଥି ଖୁସି ଥି ଗହ ଗହ ମହ ମହ ହଉଥିବାର ଘରଟା ଦୁଃଖର ସାଗରେ ଉହଲି ଗଲା। ଗୁଟେ ଏନ୍ତା ଧମାକା ହେଲା, ଯେନ୍ଟା ସାରା ଓଡ଼ିଶାକେ ଦୋହଲେଇ ଦେଲା। ପାଟନାଗଡ଼ର ପାର୍ସଲ ବୋମା କେସ୍। ବମ୍ କିଏ ପଠାଲା, କାଏଁଜେ ପଠାଲା, ଜାନମା ଆଗକେ। ପାଟନାଗଡ଼ର ଗୁଟେ ଜୁଆନ ପିଲା ସୌମ୍ୟଶେଖର ସାହୁ, ଗୁଟେ ସଫ୍ଟୱେର ଇଞ୍ଜିନିୟର, ବେଙ୍ଗାଲୁରୁର ଗୁଟେ କମ୍ପାନୀନେ କାମ କରୁଥାଏ। ତାର ବିହା ଫିକ୍ସ ହେଲା ରୀମା ବୋଲି ଗୁଟେ ଟୁକେଲ ସାଙ୍ଗେ। ସବୁ କିଛି ଠିକ୍ ଚଲୁଥାଏ। 18 ଫେବୃଆରୀକେ ହେଲା ବହୁତ ଧୁମଧାମରେ ବିହାଘର। ନୂଆ ମ୍ୟାରିଡ୍ କପଲ ସୁଖର ସଂସାରର ସପନ ଦେଖିଲେ। ପରିବାର ଲୋକ ବି ବହୁତ ଖୁସ ଥିଲେ। ପରିବାରରେ ଥିଲେ ପାଞ୍ଚ ଜଣ, ନୂଆ ବୋହୂ ହେଇକରି ଛଅ ଜଣ। ସୌମ୍ୟରଞ୍ଜନ, ରୀମା, ମା ସଂଯୁକ୍ତା, ବାପା ରବୀନ୍ଦ୍ର, ଆଇ ଜମାମଣି ଆଉ ଗୁଟେ ସିଷ୍ଟର। ସିଷ୍ଟର କଜାକିସ୍ତାନରେ ରହିକରି ପାଠ ପଢୁଥାଏ। ବିହାଘର ଲାଗିର ଛୁଟିରେ ଘରକେ ଆସିଥାଏ। 18 ତାରିଖ ବିହାଘର ହେଲା, 20 ତାରିଖ ରିସେପସନ, 22 ତାରିଖ ସିଷ୍ଟରକେ ବାପା ରବୀନ୍ଦ୍ର ନେଇ ଛାଡ଼ିଲେ ଦିଲ୍ଲୀ ନିକେ ଫ୍ଲାଇଟ୍ ଲାଗି। ଘରେ ରହିଲେ ସୌମ୍ୟ, ରୀମା, ଆଇ ଜମାମଣି, ମା ସଂଯୁକ୍ତା। 23 ତାରିଖ 10 ବଜଲା କି ମା ସଂଯୁକ୍ତା ଜ୍ୟୋତି ବିକାଶ କଲେଜକେ ପଲାଲେ। ସେ ସେନେ ପ୍ରିନ୍ସିପାଲ ଥିଲେ। ଘରେ ରହିଲେ ସୌମ୍ୟ, ରୀମା ଆଉ ଆଇ ଜମାମଣି। 23 ତାରିଖ 11-12 ବଜା ଭିତରେ ଗୁଟେ ପାର୍ସଲ ଆସି ଏସ୍.କେ. ଶର୍ମା ନାଁରେ ରାୟପୁରନୁ। ଏସ୍.କେ. ଶର୍ମା ନାଁକେ ସୋର ରଖିଥ। ରାୟପୁରର କେନ୍ସି ଏସ୍.କେ. ଶର୍ମାକେ ନା ରୀମା ଚିହ୍ନିଥିସି ନା ସୌମ୍ୟ। ଫେର୍ ବି ସୌମ୍ୟ ପାର୍ସଲକେ ରିସିଭ କରସି। ସେ ଟାଇମରେ ରୀମା କିଚେନରେ ଥିସି। ପାର୍ସଲ ଖୁଲୁନ୍ ସାର୍ ବହୁତ ବଡ଼ ଧମାକା ହେସି। ଧମାକା ଶୁନିକରି ଆଖର ପାଖର ଲୋକ ଆଶ୍ଚର୍ଯ୍ୟ ହେଇଯାଏସନ୍। ସେମାନେ ଭାବସନ୍ ଯେ ସୌମ୍ୟର ଘରେ ଗ୍ୟାସ ସିଲିଣ୍ଡର ଫାଟିଗଲା ବୋଲି। ଆସିକରି ସଭେ ଯେତେଖନେ ଦେଖସନ୍ ଯେ ଗ୍ୟାସ ସିଲିଣ୍ଡର ସହି ସଲାମତ ଥିସି। ଆଇ ଜମାମଣି, ସୌମ୍ୟ ଆଉ ରୀମା ବେହୋଶ ହେଇକରି ପଡ଼ିଥିସନ୍। ତିନି ଜଣକୁ ବେହୋଶ ଅବସ୍ଥାରେ ଦେଖିକରି ଆଖର ପାଖର ଲୋକ କିଛି ବୁଝି ନି ପାରନ୍ କାଣା କରବେ ବୋଲିକରି। ସେମାନେ ଭାବୁଥିଲେ ଗ୍ୟାସ ସିଲିଣ୍ଡର ଫାଟଲା ବୋଲି, ଲେକିନ୍ ସିଲିଣ୍ଡର ନାଇଁ ଫାଟି, ସେଟା ଥିଲା ଗୁଟେ ପାର୍ସଲ ବୋମା। ଫାର୍ଷ୍ଟ ଟାଇମ ତାକର ଆଖି ସାମନାରେ ଗୁଟେ ବୋମା ବିସ୍ଫୋରଣ ହେଲା। ସେମାନେ କାଣା କରବେ କିଛି ବୁଝି ନାଇଁ ପାରୁଥାଇ। ପରିବାରର ବାକି ଲୋକକୁ ଆଉ ପୋଲିସକେ ଫୋନ କରି କରି ଘଟଣା ବାବଦେ ଇନଫର୍ମ କଲେ। ଘଟଣା ଜାଗା ନିକେ ପୋଲିସ ଆସଲା। ପୋଲିସ ବି ଫାର୍ଷ୍ଟ ଭାବଲା ଯେ ଗ୍ୟାସ ସିଲିଣ୍ଡର ଫାଟିଛେ ବୋଲି, ଲେକିନ୍ ସେଟା ଥିଲା ବୋମା। ପୋଲିସ ଆସଲା ଘଟଣା ଜାଗାକେ। ତିନି ଜଣକୁ ପାଟନାଗଡ଼ ଡିଷ୍ଟ୍ରିକ୍ଟ ହସ୍ପିଟାଲ ନିକେ ନିଆଗଲା। ଡିଷ୍ଟ୍ରିକ୍ଟ ହସ୍ପିଟାଲରେ ଆଇ ଜମାମଣିକେ ମୃତ ଘୋଷଣା କରାଗଲା। ବିସ୍ଫୋରଣରେ ଜମାମଣି ଆଉ ସୌମ୍ୟର 90% ଜଲି ଯାଇଥିଲା ଆଉ ରୀମାର 40% ଜଲି ଯାଇଥିଲା ଧମାକା ଥି। ଆଇ ବୁଢ଼ୀକେ ଡେଥ୍ ଡିକ୍ଲେୟାର କଲା ପରେ ଡିଏଚଏଚର ଡକ୍ଟର ସୌମ୍ୟ ଆଉ ରୀମାକେ ଭୀମସାର ବୁର୍ଲା ନିକେ ରେଫର କଲେ। ଭୀମସାର ବୁର୍ଲା ପହଞ୍ଚିଲା ପରେ ସୌମ୍ୟଶେଖରକେ ମୃତ ଘୋଷଣା କରାଗଲା ଆଉ ରୀମାକେ ଏସସିବି ନିକେ ରେଫର କରାଗଲା। ଏସସିବିରେ ସୀମାର ଟ୍ରିଟମେଣ୍ଟ କରାହେଲା। ସବକର ମନେ ଗୁଟେ କ୍ୱେଶ୍ଚନ ଥିଲା, ପାଟନାଗଡ଼େ ବମ୍ ବ୍ଲାଷ୍ଟ କିଏ କଲା? ଏସ୍.କେ. ଶର୍ମା କିଏ ଥିଲା? କାଣା ସୌମ୍ୟର କେନ୍ ପୁରୁଣା ଶତ୍ରୁ ଥିଲା ନା ରୀମାର ପୁରୁଣା ଲଭର? ପାଟନାଗଡ଼ର ପୋଲିସକେ ବି ପହେଲା ଲାଗ୍ସି ଯେ ବ୍ଲାଷ୍ଟ ଗ୍ୟାସ ସିଲିଣ୍ଡରରୁ ହେଇଥିବା ବୋଲି, ଲେକିନ୍ ଗ୍ୟାସ ସିଲିଣ୍ଡରକେ ଯେତେଖନେ ସହି ସଲାମତ ଦେଖସି, ସେ ଘରକେ ଭଲ୍ ଭାବେ ଯାଞ୍ଚ କରସି। ଘର ଭଲ୍ ଭାବେ ଯାଞ୍ଚ କଲା ବେଲକେ ଗୁଟେ କୁରିୟର ସର୍ଭିସର ଗୁଟେ ଜଲ୍ଲା ସ୍ଲିପଟେ ମିଲସି। ସେ ସ୍ଲିପରୁ ଜଣା ପଡ଼ସି ଯେ ପାର୍ସଲ ବୋମାରୁ ବ୍ଲାଷ୍ଟଟା ହେଇଛେ ବୋଲି। ଜଲ୍ଲା ସ୍ଲିପନୁ ପୁଲିସ ଇଟା ତ ଜାନି ପାରସି ଯେ ବ୍ଲାଷ୍ଟଟା ପାର୍ସଲ ବମ୍‌ନୁ ହେଇଛେ ବୋଲି, ଲେକିନ୍ ପୁଲିସ ପାଖେ ଚ୍ୟାଲେଞ୍ଜ ଏଖେନ୍ ଇଟା ଥିସି ଯେ ସେ ଜଲ୍ଲା ସ୍ଲିପରୁ ସେ ଦୋଷୀକେ କେନ୍ତା ଧରବା। କେସ୍ ଏତେ କମ୍ପ୍ଲିକେଟ୍ ଥିସି ଯେ ଓଡ଼ିଶା କ୍ରାଇମ ବ୍ରାଞ୍ଚକେ କେସ୍‌ଟା ଦିଆଯାଏସି। ଓଡ଼ିଶା କ୍ରାଇମ ବ୍ରାଞ୍ଚ କେସ୍‌କେ ଇନଭେଷ୍ଟିଗେସନ ଷ୍ଟାର୍ଟ କରସି। କେସ୍‌ରେ ଟ୍ୱିଷ୍ଟ ସେତେଖନେ ଆଏସି, ଯେତେଖନେ ପାଟନାଗଡ଼ର ପୁଲିସ ନିକେ ଗୁଟେ ଅଜଣା ଲୋକର ଚିଠି ଆଏସି। ସେ ଚିଠିର ଗୁଟେ କପି ପାଟନାଗଡ଼ର ଏସପି କ୍ରାଇମ ବ୍ରାଞ୍ଚର ଚିଫ୍ ଅରୁଣ ବୋଥ୍ରା ନିକେ ପଠାସନ୍। ସେ ଚିଠିରେ କାଣା ଥିଲା, କିଏ ପଠେଇଥିଲା, ଆଗକେ ଜାନମା। କ୍ରାଇମ ବ୍ରାଞ୍ଚ ଇନଭେଷ୍ଟିଗେସନ ଷ୍ଟାର୍ଟ କରସି। ଘଟଣାର ଖବର ସବୁଆଡ଼େ ଫੈଲି ଯାଇଥିସିନ। ସବକର ମନେ ଗୁଟେ କ୍ୱେଶ୍ଚନ, ଏସ୍.କେ. ଶର୍ମା କିଏ? ଜଲି ଯାଇଥିବାର କୁରିୟର ସ୍ଲିପରୁ ପୁଲିସକେ ଇଟା ଜଣା ପଡ଼ସି ଯେ ପାର୍ସଲଟା ରାୟପୁରର ସ୍କାଏ କିଙ୍ଗ ବୋଲିକରି ଗୁଟେ କୁରିୟର ଅଫିସନୁ ଆସିଛେ। ସେ କୁରିୟର ଅଫିସ ଗଲା ପରେ ପୁଲିସକେ ଜଣା ପଡ଼ସି ଯେ ପାର୍ସଲଟା ଏସ୍.କେ. ଶର୍ମା ନାଇଁ, ଏସ୍.କେ. ସିହ୍ନା ବୋଲି ଜଣେ ପଠେଇଥିଲା। ରୀମାର ହୋଶ ଆସଲା ପରେ 3 ମାର୍ଚ୍ଚକେ ପୁଲିସ ରୀମାର ବୟାନ ରେକର୍ଡ କରସି। ବୟାନରେ ରୀମା କହେସି ଯେ ସ୍କାଏ କିଙ୍ଗ କୁରିୟର ସର୍ଭିସ ଆଡୁ ଏସ୍.କେ. ସିହ୍ନା ନାଁରେ ଗୁଟେ ପାର୍ସଲ ଆସିଥିଲା ଆଉ ସେ ପାର୍ସଲରୁ ହିଁ ବମ୍ ବ୍ଲାଷ୍ଟ ହେଲା ବୋଲି ରୀମା କହେସି। ଲେକିନ୍ ସେ ଜଲ୍ଲା ସ୍ଲିପ ଲାଗିର୍ ବୋଲିକରି ଏସ୍.କେ. ସିହ୍ନା ଜାଗାରେ ଏସ୍.କେ. ଶର୍ମାର ନାଁଟା ମିଡିଆ ଆଗଦି ପୁଲିସ ଦେଇଥିସି। ଇନଭେଷ୍ଟିଗେସନ ଆଗକେ ବଢ଼ସି। କ୍ରାଇମ ବ୍ରାଞ୍ଚ ରାୟପୁରର ସ୍କାଏ କିଙ୍ଗ କୁରିୟର ଅଫିସ ନିକେ ପହଞ୍ଚିସି। ସେ ଅଫିସ ନିକେ ପହଞ୍ଚି କରି ସିସିଟିଭିର ଫୁଟେଜ ମାଗସି। ଲେକିନ୍ ସ୍କାଏ କିଙ୍ଗରେ ସିସିଟିଭି କ୍ୟାମେରା ହିଁ ଲାଗି ନି ଥାଏ, କିଛି ଫୁଟେଜ ସେନେ ମିଲି ନି ପାରେ। କ୍ରାଇମ ବ୍ରାଞ୍ଚ ନିରାଶ ହେଇକରି ଫିରି ଆଏସି। ଇନଭେଷ୍ଟିଗେସନ ଜୋରସୋରରେ ଚାଲିଥିସି, ସବୁଆଡ଼େ ଯାଞ୍ଚ ଚାଲିଥିସି। ପରିବାରର ଲୋକ ବି କାହାରିର ଉପରେ ଡାଉଟ ନାଇଁନ ବୋଲି କହେସନ୍। କ୍ରାଇମ ବ୍ରାଞ୍ଚର ମୁଡ ଦୁଖା ବଢ଼ତେ ଯାଉଥିସି। କ୍ରାଇମ ବ୍ରାଞ୍ଚର ଚିଫ୍ ଅରୁଣ ବୋଥ୍ରା ଚିଠିକେ ଥର୍ ଥର୍ ପଢ଼ସନ୍। ଚିଠିଟା ଗୁଟେ ଅଜଣା ବ୍ୟକ୍ତିର ଥିସି, ଅଜଣା ଲୋକଟେ ପଠେଇଥିସି। ସେ ଚିଠିରେ କେସ୍‌କେ ଭଟକାବା ଲାଗିର୍, ଗୁମରାହ କରବା ଲାଗିର୍ ଗୁଟେ ପ୍ଲାନିଂ ଥିସି। ଚିଠିରେ କେସ୍‌କେ ଗୁଟେ ନୂଆ ଏଙ୍ଗଲ ଦିଆ ହେଇଥିସି, ଲଭ୍, ଧୋକା ଆଉ ପଏସାର। ଚିଠିଟା ହ୍ୟାଣ୍ଡ ରାଇଟିଂରେ ନାଇଁ, ଟାଇପ୍ କରା ହେଇଥିସି। ସେ ଟାଇପ୍ କଲା ଚିଠିକେ ଅରୁଣ ବୋଥ୍ରା ଭଲସେ ପଢ଼ଲା ପରେ ଜାନି ପାରସନ୍ ଯେ ଟାଇପ୍ କଲା ଲୋକଟା ଗୁଟେ ଶିକ୍ଷିତ ଲୋକଟେ, ପଢ଼ା ଲେଖା ଲୋକଟେ। ଲେକିନ୍ ଏଖେନ୍ ତକ୍ ସୌମ୍ୟର ପରିବାରକେ ସେ ଚିଠି ବାବଦେ କିଛି କୁହା ନି ଯାଇଥାଏନ। ଲାଷ୍ଟକେ ଭଲସେ ପଢ଼ଲା ପରେ ସେ ଚିଠିକେ ସୌମ୍ୟର ଫ୍ୟାମିଲିକେ ଦିଆଯାଏସି। ସେ ଚିଠି ଦେଖଲା ପରେ ସୌମ୍ୟର ମା ସଂଯୁକ୍ତା ସାହୁ ଗୁଟେ ଡାଉଟ୍ କରସନ୍ ତାକର କଲେଜର ଗୁଟେ ଲେକ୍ଚର, ଇଂଲିଶ ଲେକ୍ଚର ପୁଞ୍ଜିଲାଲ ମେହେର ଉପରେ। ଲେଟରର ଷ୍ଟାଇଲ ପୁଞ୍ଜିଲାଲର କହେବାର ଆଉ ଲେଖବାର ଷ୍ଟାଇଲ ସାଙ୍ଗେ ମ୍ୟାଚ୍ କରୁଥିସି। ପୁଞ୍ଜିଲାଲ ସାଙ୍ଗେ ତାକର ଆଗରୁ ଥିବାର ବିବାଦର କଥା ବି ସେ ପୁଲିସକେ ଜଣାସନ୍। ପୁଞ୍ଜିଲାଲକେ ପୁଲିସ ଆରେଷ୍ଟ କରସି ଆଉ ପଚରା ଉଚରା କରସି। ପହଲା ପହଲା ତ ପୁଞ୍ଜିଲାଲ ସେ କେସ୍ ବାବଦେ କିଛି ନାଇଁ ଜାଣିଥିବାର କଥା କହେସି, ଲେକିନ୍ ବହୁତ ଡରାଲା ଧମକାଲା ପରେ ସେ ଗୁଟେ କାହାଣୀ କହେସି ଯେ ବେଲବୁଡ଼ିଆ ଟାଇମକେ ସେ ବୁଲଲା ବେଲେ ଜଣେ ତାକେ ଡରେଇ ଧମକେଇ କରି ସେ ଚିଠିଟା ପଠାବାର୍ ଲାଗିର୍ କହେସି। ଲେକିନ୍ ସେ ଘଟଣାକେ, ସେ ଷ୍ଟୋରିକେ କ୍ରାଇମ ବ୍ରାଞ୍ଚ ବିଶ୍ୱାସ ନି କରେ ଆଉ ସେ ଲେଟରକେ ଫରେନ୍ସିକ୍ ଟେଷ୍ଟ ଲାଗିର୍ ପଠାସି। ଫରେନ୍ସିକ୍ ଟେଷ୍ଟରେ କିଛି ଜଣା ନି ପଡ଼େ, ପୁଞ୍ଜିଲାଲକେ ଛାଡ଼ି ଦେସନ୍। ତାର୍ ଘରର ତଲାସି ନେସନ୍, ତାର୍ ଲ୍ୟାପଟପ୍, ପେନ୍ ଡ୍ରାଇଭ୍‌କେ ପୁଲିସ ଜବତ କରସି, ଫରେନ୍ସିକ୍ ଟେଷ୍ଟ ଲାଗିର୍ ପଠାସି। କ୍ରାଇମ ବ୍ରାଞ୍ଚ ଚିଫ୍ ଅରୁଣ ବୋଥ୍ରାଙ୍କର କହେବାର୍ ହିସାବେ ଯେତେଖନେ ପୁଞ୍ଜିଲାଲର ଲ୍ୟାପଟପ୍ ଚେକ୍ କରାଗଲା, ଲ୍ୟାପଟପ୍‌ରେ ଲେଟରର ଟାଇପିଂ, ଫଣ୍ଟ, ସାଇଜ୍, ମାର୍ଜିନ୍ ସବୁ କିଛି ଡିଫଲ୍ଟ ସେଟିଂରେ ଥିଲା। ସେନ ପୁଲିସ କନଫର୍ମ ହେଲା ଯେ ଟାଇପିଂ ପୁଞ୍ଜିଲାଲ ହିଁ କରିଛେ। ପୁଞ୍ଜିଲାଲନୁ ସବୁ ସତ୍ କଥା ଜାନବାର୍ ଲାଗିର୍ ଅରୁଣ ବୋଥ୍ରା ତାହାକେ ଠକଲେ, ଡରାଲେ। ସେ କହେଲେ ଯେ ଲେଟରର ଫିଙ୍ଗରପ୍ରିଣ୍ଟ ଆଉ ତୋର ଫିଙ୍ଗରପ୍ରିଣ୍ଟ ମ୍ୟାଚ୍ କଲାନ, ଆମେ ଜାନି ସାରଲୁନ ଯେ ଲେଟର ତୁଇ ଟାଇପ୍ କରିଛୁ ଆଉ ତୁଇ ହିଁ ପଠେଇଛୁ। ସେଟା ଶୁନିକରି ପୁଞ୍ଜିଲାଲ ଡରିଗଲା ଆଉ ସବୁ ସତ୍ କଥା ଗୁଟ୍ ଗୁଟ୍ କରି କହେଲା। ସେ ସ୍ୱୀକାର କଲା ଯେ ଦୋଷୀ ସେ ଏ, ପାର୍ସଲ ବମ୍ ସେ ହିଁ ପଠେଇଥିଲା। ସେ କାଏଁ ପାର୍ସଲ ବମ୍ ପଠେଇଥିଲା, ଶୁନିକରି ଆଶ୍ଚର୍ଯ୍ୟ ହେଇଯିବ। ପୁଞ୍ଜିଲାଲ ମେହେର 2009ରେ ଜ୍ୟୋତି ବିକାଶ କଲେଜର ପ୍ରିନ୍ସିପାଲ ଥିଲା। 2014ରେ ସୌମ୍ୟ ଶେଖର ସାହୁର ମା ସଂଯୁକ୍ତା ସାହୁ ଟ୍ରାନ୍ସଫର ହେଇକରି ଆସଲେ ଜ୍ୟୋତି ବିକାଶ କଲେଜ ନିକେ। ସେ ପୁଞ୍ଜିଲାଲନୁ 13 ବର୍ଷର ସିନିୟର ଥିଲେ। ସିନିୟର ଥିବାର ଲାଗି ସଂଯୁକ୍ତା ସାହୁଙ୍କର ପ୍ରିନ୍ସିପାଲ ହେବାର କଥା ଉଠଲା। ଫାଇନାଲି ତାହାକୁ ପ୍ରିନ୍ସିପାଲ ବନେଇ ଦିଆଗଲା। ଅଫିସିଆଲି ସେ ପ୍ରିନ୍ସିପାଲ ହେଲେ। ସଂଯୁକ୍ତା ସାହୁଙ୍କର ପ୍ରିନ୍ସିପାଲ ହେବାର କଥାଟା ସହି ନି ପାରଲା ପୁଞ୍ଜିଲାଲ ମେହେର। ଦିନ ରାତ ସେ ପ୍ରତିଶୋଧର ନିଆଁଥି ଜଲୁଥାଏ। ଗୁଟେ ଖାଲି ଚାନ୍ସ ଖୋଜୁଥାଏ ପ୍ରତିଶୋଧ ନେବା ଲାଗି। କଲେଜରେ ବି ତାହାକୁ ବଦନାମ କରି କରି ତାହାକୁ ପଦରୁ ହଟାବାର ଲାଗି ବହୁତ କୋସିସ କଲା, ଲେକିନ୍ ସେଥିରେ ବି ସେ ବିଫଲ ହେଲା। ତାର ବୟାନରୁ ଜଣା ପଡଲା ଯେ ପୁଞ୍ଜିଲାଲ ଛୁଆ ବେଲୁ ବହୁତ ଷ୍ଟ୍ରଗଲ କରିଥିଲା, ମେହନତ କରିଥିଲା ଆଉ ପାଠ ପଢିଥିଲା, ବଡ ଲୋକ ହେଇଥିଲା। ଫାଇନାଲି ସେ ପ୍ରିନ୍ସିପାଲ ହେଇଥିଲା, ଲେକିନ୍ ତାର ଆଖି ସାମନାରେ ତାର ସପନ ସବୁ ଭାଙ୍ଗବାର ଆଉ ଚୁରମାର ହେବାର ଦେଖିକରି ସେ ସହି ନି ପାରଲା ଆଉ ପ୍ରତିଶୋଧ ନେବା ଲାଗି ସେ ଏଡେ ବଡ କାଣ୍ଡଟେ କରିଦେଲା। ସେ ଅନଲାଇନରେ ବମ୍ ବନାବାର ଶିଖିଲା ଆଉ ବମ୍ ବନେଇ କରି ପାର୍ସଲରେ ପଠେଇଦେଲା ବମ୍‌କେ। ପୁଞ୍ଜିଲାଲ ଗୁଟେ ଇଂଲିଶ ଲେକ୍ଚର ଥିଲା। ସେ ଥିଲା ପୁରା ସାତିର ଦିମାଗ ବାଲା। ପହଲା ତ ସେ ଅନଲାଇନରେ ବମ୍ ବନାବାର ଶିଖିଲା, ତାରପରେ ଗୁଟେ ଏନ୍ତା କୁରିୟର ସର୍ଭିସ ଖୋଜିଲା ଯେନେ କି CCTV ନାଇଁ ଥିବା। ଫାଇନାଲି ସେ ପାଇଲା ସ୍କାଏ କିଙ୍ଗ ରାୟପୁରର, ଯେନେ କି CCTV ନାଇଁ ଥାଇ। ସେନୁ ସେ ଗୁଟେ ଫେକ୍ ଆଡ୍ରେସ ଆଉ ଫେକ୍ ନାଁରେ ପଠାଲା କୁରିୟର, SK Sinha ନାଁରେ। ପ୍ରତିଶୋଧର ନିଆଁଥି ଜଲିକରି ସେ ପାର୍ସଲରେ ବମ୍ ପଠେଇଦେଲା ଆଉ ଗୁଟେ ନିରୀହ ଲୋକର ଜୀବନ ନେଇଗଲା। ନାଇଁ କହେସନ୍ କେଁ, କ୍ରିମିନାଲ ଯେତେ ବି ସାତିର ଥାଉ, ଗୁଟେ କ୍ଲୁ, ଗୁଟେ ପ୍ରମାଣ ତ ଛାଡ଼ି ହେଇଥିସି। ତ ଠିକ୍ ସେନ୍ତା ପୁଞ୍ଜିଲାଲର ଲେଖଲା ଚିଠି ତାର ଆରେଷ୍ଟର କାରଣ ବନଲା। ତ ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କର, କମେଣ୍ଟ କର, ସେୟାର କର ଆଉ ଚ୍ୟାନେଲକେ ସବସ୍କ୍ରାଇବ କର।